ໃນໂລກໃບນີ້ນີ້ໂຍມ ມັນຊິມີຄົນອີກປະເພດໜຶ່ງເດ້ ທີ່ມັນຊັງເຮົາ ທັງໆທີ່ວ່າເຮົາບໍ່ໄດ້ເຮັດຫຍັງໃຫ້ມັນ. ອັນດັບແລກກໍຄື ຊັງຕາມໝູ່ຕາມພວກ. ອັນດັບສອງ ຊັງແມ່ລາມມາຮອດຜູ້ລູກ, ຊັງຕາລາມມາຮອດຜູ້ຫຼານ. ອັນນີ້ອາດຕະມາກໍຜ່ານມາແລ້ວ. ຂໍ້ທີສາມກໍຄືມີທິດຖີໃນຕົວເຈົ້າຂອງສູງ, ເຫັນເຂົາເຮັດບໍ່ຄືຕົວເຈົ້າຂອງ, ປະຕິບັດບໍ່ຄືຕົວເຈົ້າຂອງ, ຊັງເຂົາແລ້ວ. ຄົນປະເພດນີ້ນີ້ ໄປຢູ່ນຳຜູ້ໃດກໍບໍ່ມີຄວາມສຸກດອກໂຍມ, ເພາະວ່າທິດຖີສູງ. ແມ່ນໄປຄົບຄົນສະໄຕດຽວກັນກັບເຈົ້າຂອງ, ໄປຄົບຄົນທີ່ມີທິດຖີສູງ, ລັບຫຼັງເຂົາກໍຊິເວົ້າພື້ນໃຫ້ເຂົາ, ເຂົາກໍຊິເວົ້າພື້ນໃຫ້ເຈົ້າຂອງຄືກັນ. ສະນັ້ນແລ້ວໃຫ້ເຮົາວາງທິດຖີລົງ. ຄົນເຮົາເກີດມາບໍ່ເຖິງ 100 ປີ ມັນກໍຕ້ອງຈາກກັນໄປແລ້ວ. ຍາມຕາຍໄປກໍໃຫ້ມີຄົນຍົກຍໍສັນລະເສີນ, ບໍ່ແມ່ນຕາຍໄປແລ້ວມີຄົນຢຽບຕື່ມເວົ້າພື້ນ. ກໍຢາກຝາກໄວ້ໃຫ້ຄິດ. ຂໍຈະເລີນພອນ.